ຫວານ. ເບິ່ງຄົນດັງເພິ່ນກິນໜົມຈີນຕໍ່ຄັບພີ່ນ້ອງ. ເຊຟກະທະພັງ ມື້ນີ້ກິນໜົມຈີນ. ນະ ຫຍັງກິນ ເຮົາເກັບເຫັດໃນປ່າມາກິນ ເຂົ້າບໍ່ມີກິນ ກິນເຂົ້າປຸ້ນເອົາ. ກິນເຂົ້າປຸ້ນຄືໜົມຈີນ. ແຊບໆ ຄັບພີ່ນ້ອງເອີຍ ເບິ່ງເຊຟກະທະພັງເພິ່ນ ເຊຟກະທະພັງ ເຊຟກະທະຮ້າງເພິ່ນນີ້ ກິນຫຍັງກໍເປັນຕາແຊບພຸ້ນນະ. ນີ້ບໍ່ມີເຂົ້າກິນ ກິນເຂົ້າປຸ້ນກັບຕີນໄກ່ ພຸ້ນນະ ລວກດອກລີ້ນໄມ້ອີກຕ່າງຫາກ. ກິນຕີນ ກິນຕີນຄັບພີ່ນ້ອງ ກິນຕີນ. ໄປດີຂະໜາດ.